ຂ່າວທີ່ເປັນກະແສໃນຕອນນີ້ກໍຄືມີ CEO ລາວຄົນໜຶ່ງໄດ້ເອົາລົດຫຼູ Land Cruiser ໄປສ້ອມແປງຢູ່ອູ່ຊື່ດັງຂອງປະເທດໄທ ຈົນເກີດມີການດຣາມາ ເກີດມີການດູຖູກກັນຕ່າງໆນານາເນາະ. ດຽວເຮົາໄປເບິ່ງຄລິບນຳກັນກ່ອນ. ຕຳຫຼວດມາລໍຈັບກູ ນີ້ ຕຳຫຼວດມາລໍຈັບກູ ຈັບກູສັ້ນຕີນອະໄລ ຂໍ້ຫາອະໄລວະ? Land Cruiser 300 ຈາກ ສປປ ວຽງຈັນນະຮະ ເອົາມາສ້ອມຍ້ອມແມວເພື່ອຈະໄປຂາຍທີ່ ສປປ ນະ. ລູກຄ້າດູຖູກເຮົາ ກູກໍໄມ່ສົນໃຈນະ ໄມ່ເອົານະ ໄມ່ທຳນະ ໄປທຳທີ່ໄຫນກໍເລື່ອງຂອງມຶງ ໄມ່ທຳນະ. ສະໄລມາເອົາແລ້ວ ເອົາໄປສ້ອມທີ່ໂຕໂຍຕ້ານະຮະ ເດືອນໜຶ່ງເອົາໃຫ້ເສັດນະ. ສະບາຍດີທ່ານຜູ້ຊົມ, ກັບມາພົບກັບຊ່ອງ Talk the News ແລະ ຫົວຂໍ້ທີ່ເຮົາຢາກຈະນຳສະເໜີໃນມື້ນີ້ກໍຖືວ່າເປັນຫົວຂໍ້ທີ່ໜ້າສົນໃຈ ແລະ ກໍຖືວ່າເປັນເລື່ອງທີ່ກຳລັງເປັນດຣາມາໃນສື່ສັງຄົມອອນລາຍໃນປັດຈຸບັນ. ບໍ່ວ່າເຮົາຈະເລື່ອນ Facebook TikTok ໄປ ກໍຈະເຫັນເຂົາເຈົ້ານຳສະເໜີກ່ຽວກັບຫົວຂໍ້ນີ້ເນາະ ທີ່ວ່າມີ CEO ລາວຄົນໜຶ່ງໄດ້ນຳລົດຫຼູ Land Cruiser ໄປສ້ອມແປງຢູ່ທີ່ອູ່ຊື່ດັງຂອງປະເທດໄທ ຈົນເກີດດຣາມາ, ເກີດມີການວິພາກວິຈານ, ເກີດມີການດູຖູກກັນ, ເກີດມີການແຈ້ງຄວາມກັນຕ່າງໆນານາເນາະທ່ານຜູ້ຊົມ. ຖືວ່າເປັນເລື່ອງທີ່ດຣາມາຢ່າງໜັກເລີຍເນາະ. ດຽວກ່ອນອື່ນເຮົາຈະໄລ່ໄທມລາຍໃຫ້ທ່ານຜູ້ຊົມໄດ້ຮັບຮູ້ກ່ອນວ່າມັນມີຄວາມເປັນມາແນວໃດເນາະ ກ່ຽວກັບເຫດການ ຫຼືວ່າກ່ຽວກັບເລື່ອງລາວນີ້. ເຊິ່ງໄທມລາຍມັນກໍມີຢູ່ວ່າມີ CEO ລາວຄົນໜຶ່ງເນາະ ໄດ້ນຳລົດຫຼູ Land Cruiser ໄປສ້ອມແປງຢູ່ທີ່ປະເທດໄທ, ເຊິ່ງລົດຄັນດັ່ງກ່າວໄດ້ມີການຕຳໜ້າມາແລ້ວເນາະ, ໄດ້ມີການຕຳທາງໜ້າມາ. ທາງອູ່ກໍໄດ້ນຳລົດສະໄລໄປຮັບຢູ່ທີ່ ສປປ ລາວ ແລ້ວມາສ້ອມແປງຢູ່ທີ່ປະເທດໄທ. ໃນໄລຍະເວລາໃນການເດີນທາງມາຫັ້ນ CEO ລາວກໍໄດ້ສົ່ງຄົນໜຶ່ງເນາະ ຕິດລົດມານຳເນາະ, ມານຳລົດຫັ້ນນະ ມາຕິດຕາມເບິ່ງການສ້ອມແປງຫຍັງຕ່າງໆ. ເຊິ່ງຫຼັງຈາກມາຮອດອູ່ແລ້ວ ເວລາຜ່ານໄປປະມານ 10 ກວ່າວັນເນາະ, CEO ລາວກໍໄດ້ໂທມາຫາເຈົ້າຂອງອູ່ ແລ້ວມີການລົມກັນວ່າ ເຈົ້າຂອງອູ່ນີ້ນະ ລະເລີຍກັບລົດເຈົ້າຂອງ ແບບບໍ່ເບິ່ງລົດ CEO ເລີຍຫັ້ນນະເນາະ, ເບິ່ງລົດຄັນອື່ນ ແຕ່ວ່າລົດເຈົ້າຂອງບໍ່ເບິ່ງ. ເຊິ່ງເຈົ້າຂອງອູ່ກໍໄດ້ເວົ້າໄປເລີຍວ່າ ເຈົ້າຂອງອູ່ໄດ້ເຊັກ ແລ້ວກະໄດ້ລິສລາຍການທີ່ຈະຕ້ອງປ່ຽນສົ່ງໃຫ້ກັບ CEO ແລ້ວ, ເຊິ່ງມັນຈະຕ້ອງໃຊ້ໄລຍະເວລາໃນການສັ່ງອາໄຫຼ່ ເພາະວ່າອາໄຫຼ່ຈະຕ້ອງໄດ້ສັ່ງຕົງຈາກໂຮງງານເລີຍ, ມັນຕ້ອງໃຊ້ເວລາ. ແລ້ວ CEO ຄົນດັ່ງກ່າວກະໄດ້ເວົ້າອອກມາວ່າ ຢາກໄດ້ໄວ ເລັ່ງໃຫ້ແດ່ເນາະ, ຢາກໄດ້ເງິນເທົ່າໃດເວົ້າມາເລີຍ ພ້ອມຈ່າຍ. ເຊິ່ງການເວົ້າແບບນີ້ອອກມາ ເຈົ້າຂອງອູ່ກະຮູ້ສຶກວ່າເປັນການດູຖູກກັນ, ເປັນການທີ່ຈະເອົາເງິນຟາດຫົວກັນເນາະ ແລະ ເຮັດໃຫ້ການສົນທະນາໃນຄັ້ງດັ່ງກ່າວ ມີການບໍ່ເຂົ້າໃຈກັນເນາະ ແລະ ມີການເວົ້າແຮງໃສ່ນະ, ເວົ້າສຽງດັງໃສ່. ແລ້ວ CEO ລາວກໍໄດ້ຕອບກັບມາວ່າ ການທີ່ເຈົ້າເວົ້າແຮງໃສ່ຂ້ອຍແບບນີ້ ເຈົ້າອາດຈະບໍ່ໄດ້ເປັນ CEO ແບບພັນລ້ານຄືກັບລາວເນາະ. ເຊິ່ງຫຼັງຈາກໄດ້ເວົ້າຄຳນີ້ອອກມາ ເຈົ້າຂອງອູ່ກໍບໍ່ພໍໃຈຢ່າງຮຸນແຮງ ແລະ ກໍໄດ້ແຄນເຊິນ ບໍ່ສ້ອມແປງລົດຄັນນີ້ອີກຕໍ່ໄປ, ກໍຄືໄດ້ຍົກເລີກ ແລ້ວກະໄດ້ບອກໃຫ້ CEO ລາວຄົນດັ່ງກ່າວເອົາໄປສ້ອມແປງຢູ່ບ່ອນອື່ນເນາະ. ແລ້ວທາງອູ່ກໍບໍ່ໄດ້ໄລ່ຄ່າເຊັກລາຍການທີ່ຈະປ່ຽນ ແລ້ວກະບໍ່ໄດ້ໄລ່ກ່ຽວກັບລົດສະໄລໄປຮັບຢູ່ ສປປ ລາວ ອີກ. ແຕ່ກ່ອນອື່ນເຮົາໄປເບິ່ງວິດີໂອທີ່ເຈົ້າຂອງອູ່ເພິ່ນໄດ້ໂພສກ່ອນ ແລ້ວເຮົາຈະມາເບິ່ງວ່າເປັນຫຍັງອາໄຫຼ່ລົດຍີ່ຫໍ້ນີ້ຢູ່ໃນໄທຈຶ່ງວ່າຫາຍາກ, ຈຶ່ງວ່າໄດ້ສັ່ງຈາກໂຮງງານໂດຍກົງເນາະ. ດຽວເຮົາຈະໄປເບິ່ງວິດີໂອກ່ອນ. ຕຳຫຼວດມາລໍຈັບກູ ນີ້ ຕຳຫຼວດມາລໍຈັບກູ ຈັບກູສັ້ນຕີນອະໄລ ຂໍ້ຫາອະໄລວະ? ແຕ່ອັນນີ້ມັນອ້າງມາຕັ້ງ 10 ວັນແລ້ວເດ້ ພີ່ວ່າມັນເຍີະເດ້ ສຳລັບພີ່ນະ. ລູກຄ້າໄມ່ໃຫ້ກຽດ ເຮົາກໍໄມ່ສົນໃຈຮະນະ, ລູກຄ້າດູຖູກເຮົາ ກູກໍໄມ່ສົນໃຈນະ, ໄມ່ເອົານະ ໄມ່ທຳນະ, ໄປທຳທີ່ໄຫນກໍເລື່ອງຂອງມຶງ ໄມ່ທຳນະ. Land Cruiser 300 ຈາກ ສປປ ວຽງຈັນນະຮະ ເອົາມາສ້ອມຍ້ອມແມວເພື່ອຈະໄປຂາຍທີ່ ສປປ ນະ. ລູກຄ້າແບບນີ້ປວດຫົວນະ ເສຍເວລາ ເສຍສຸຂະພາບຈິດ. ມີຂອງມັນໄມ່ມີອາໄຫຼ່ຄັບ ຜົມກໍຢາກຈະທຳລົດໃຫ້ພີ່ເໝືອນກັນ ແຕ່ໃນເມື່ອອາໄຫຼ່ມັນໄມ່ມີ ແລ້ວມັນຊ້າຕົງອາໄຫຼ່ ເພາະຜົມໄມ່ໄດ້ຕິດຕໍ່ທາງດຽວ ຜົມຕິດຕໍ່ຫຼາຍຄົນ ເຂົາກໍຕ້ອງຜ່ານກັນອີກທີໜຶ່ງວ່າຄ່າອາໄຫຼ່ເທົ່າໄຫຼ່ ຊິ້ນນີ້ມີຂອງໄໝ ຜ່ານມາ 10 ວັນ ພີ່ບອກວ່າຜົມໄມ່ສົນໃຈ ເປັນໄປໄມ່ໄດ້ ຜົມໄມ່ໄດ້ຢືນຢັນຮັບປາກເລີຍຄັບວ່າເອົາລົດມາຈອດສ້ອມ 30 ວັນ ອາໄຫຼ່ມັນຢູ່ຕ່າງປະເທດ ນຳເຂົ້າມາ 15 ວັນ 20 ວັນ ກວ່າຈະມາສ້ອມ ກວ່າຈະມາທຳ ລົດຊົນມານະພີ່ ຄານຍຸບ ໜ້າຍຸບ ຈະໃຫ້ຜົມສ້ອມ 30 ວັນ ເປັນໄປໄມ່ໄດ້ຄັບ ຜົມບອກກັບພີ່ຊາຍພີ່ແລ້ວ ເຂົາມາຢືນເລັ່ງ ຢືນເລັ່ງ ຢືນເລັ່ງ ຜົມບອກພີ່ຄັບ ຜົມກໍມີງານໜ້າຮ້ານຢູ່ ດຽວໃຫ້ເດັກດູແລ ຫຼື ຈັດການໄປ ອາໄຫຼ່ຊິ້ນໄຫນເສຍ ດຽວຜົມເຊັກໃຫ້ ໄມ່ຢາກຮັບແລ້ວ ຖືກກົດດັນເຍີະເຫຼືອເກີນ ກໍໄມ່ຢາກຮັບແລ້ວຄັບ. ລົດຄັນນີ້ສ້ອມນີ້ມັນຕ້ອງອາໄຫຼ່ ມີອາໄຫຼ່ພັງບ້າງ ທີ່ຕ້ອງລິດລົງມາໃຫ້ ຜົມລິດແລ້ວໄງ ລິດໄປແລ້ວ ຜົມລິດໃຫ້ເຈ້ດູແລ້ວນີ້ໄງ ເຈ້ເຫັນໄໝ ໃບລາຍການອະ. ຢ່າໃຈຮ້ອນ ເທີເປັນຄົນໃຈຮ້ອນ ເທີຈະໄມ່ລວຍໄປ พี่หรอก อันนี้ดูถูกแล้วครับ ดูถูกผมนะ เขาบอกว่าถ้าใส่อารมณ์น่ะ คุณจะไม่ได้รวยเป็นแบบ CEO แบบเขา โอ้โห ไอ้เหี้ย ดูถูกกูทุกอย่าง ฮัลโหลครับ ผมเป็นเจ้าของร้านครับผม ครับผม เขาไปร้องเรียนยังไงครับท่าน ขอฟังหน่อย ผมอะอยู่ที่ป้อมดูแลพื้นที่ที่ตำบลหนองลี โอเค เขาอะไปแจ้งที่ในโรงพักในเมืองอะ แต่เขาขอให้ผมอะพาเข้ามาเฉยๆ โอเค ส่วนรายละเอียดในใบอะไรเงี้ยผมยังไม่เห็นเหมือนกัน โอเค นะ อันนี้ โอเค ก็คือรถคันเนี้ยมาทำที่อู่ผม แล้วผมเนี่ยปฏิเสธที่จะทำ เพราะลูกค้าค่อนข้างงี่เง่า มาจอด 10 วัน แล้วก็มันก็ต้องมีการสั่งอะไหล่ ก็คือออกอาการงี่เง่า อ่ะ ผมก็บอก งั้นพี่ผมไม่สบายใจ ทำแล้วมีปัญหาเยอะ ผมไม่ทำดีกว่า ผมก็เลยบอกว่า มาเอาสไลด์ไปได้เลยนะ แต่การที่จะมาสไลด์รถเนี่ย คือผมต้องอยู่ที่บริษัท ถูกต้องไหม เพราะมันเป็นทรัพย์สิน ใครมาเอาไปก็ทำไงอ่ะ ผมต้องเดือดร้อนดิ ເຊິ່ງຕໍ່ກັບເຫດການດັ່ງກ່າວ ເຮົາກັບມາເບິ່ງວ່າເປັນຍ້ອນຫຍັງ ການທີ່ໄປແປງລົດຢູ່ທີ່ປະເທດໄທ ມັນຈັ່ງໃຊ້ໄລຍະເວລາດົນ. ເຮົາຈະແບ່ງມາເປັນສອງຫົວຂໍ້ໃຫຍ່ເນາະ. ໜຶ່ງຄື ອູ່ຂອງລາວເປັນອູ່ທີ່ມີຊື່ສຽງໃນສື່ສັງຄົມອອນລາຍ ແລ້ວມີຄົນໄປໃຊ້ບໍລິການຫຼາຍ. ແນ່ນອນ ມັນກໍຕ້ອງໄດ້ຕໍ່ຄິວແມ່ນບໍ່? ອັນນີ້ເຮົາກໍຕ້ອງຍອມຮັບຂໍ້ເສຍຂອງອູ່ເພິ່ນໃຫ້ມັນໄດ້. ສອງ ການທີ່ເຮົາຈະເອົາລົດຍີ່ຫໍ້ດັ່ງກ່າວເນາະ ລົດແລນຄຣູເຊີນີ້ນະ ໄປແປງຢູ່ທີ່ປະເທດໄທ ເຮົາກໍຕ້ອງຍອມຮັບວ່າອາໄຫຼ່ຢູ່ທີ່ປະເທດໄທມັນຫາຍາກ. ຍ້ອນຫຍັງ? ຍ້ອນວ່າຢູ່ໃນປະເທດໄທມີຄົນໃຊ້ລົດຍີ່ຫໍ້ດັ່ງກ່າວຫັ້ນຄ່ອນຂ້າງນ້ອຍ ເພາະວ່າບໍ່ມີຄົນໃຊ້ຫຼາຍວ່າຊີ້ຊະ. ແຕກຕ່າງຈາກ ສປປ ລາວ ສປປ ລາວກໍຄືຈະມີຄົນໃຊ້ລົດດັ່ງກ່າວຫຼາຍ ປຣາໂດ ແລນຄຣູເຊີນີ້ນະ ມີຄົນໃຊ້ຫຼາຍ ຢ່າງເຊັ່ນ ຄົນທີ່ມີເງິນ ຄົນທີ່ມີລະດັບ ເຂົາຈະມັກໃຊ້ລົດລຸ້ນດັ່ງກ່າວເນາະ ເຮັດໃຫ້ອາໄຫຼ່ຢູ່ໃນລາວອາດຈະຫາງ່າຍກວ່າຢູ່ໃນໄທກໍເປັນໄປໄດ້ແມ່ນບໍ່? ແລ້ວບາດນີ້ນະ ຖ້າຫາກວ່າເຮົາຮັບຂໍ້ເສຍບໍ່ໄດ້ ແນ່ນອນຜົນທີ່ຕາມມາກໍປະມານນີ້ແຫຼະເນາະທ່ານຜູ້ຊົມ. ຫຼັງຈາກທີ່ມັນເກີດດຣາມາຂຶ້ນມາ ກໍມີຫຼາຍໆຄົນຕັ້ງຄຳຖາມວ່າ CEO ລາວຄົນດັ່ງກ່າວແມ່ນໃຜ? ຫຼາຍຄົນກໍຕາມຫາ CEO ຄົນດັ່ງກ່າວເນາະວ່າແມ່ນໃຜ? ແນ່ນອນແຫຼະ ເຮົາເອງກໍຕາມຫາຄືກັນ ເຮົາກໍຢາກຮູ້ວ່າ CEO ຄົນດັ່ງກ່າວຫັ້ນແມ່ນໃຜເນາະ. ເຊິ່ງອູ່ດັ່ງກ່າວ ອູ່ທີ່ວ່າມີ CEO ລາວເອົາລົດໄປສ້ອມແປງນີ້ນະເນາະ ເຊື່ອວ່າຫຼາຍຄົນອາດຈະຮູ້ຈັກເປັນຢ່າງດີ ເພາະວ່າອູ່ດັ່ງກ່າວນີ້ເປັນອູ່ທີ່ມີຊື່ສຽງໃນສື່ສັງຄົມອອນລາຍ ແລະ ກໍມີຄົນລາວຈຳນວນຫຼວງຫຼາຍທີ່ໄປໃຊ້ບໍລິການ ບໍ່ວ່າຈະເປັນການສ້ອມແປງເຮັດສີ ຫຼືວ່າປ່ຽນໂສມໜ້າປີເກົ່າເປັນປີໃໝ່ຫຍັງຕ່າງໆເນາະ ເພາະວ່າເຮົາກະເຫັນຄລິບເພິ່ນຢູ່ ເພາະວ່າເພິ່ນໄດ້ມາຮັບລົດຢູ່ ສປປ ລາວ ແລ້ວນຳໄປແປງຢູ່ທີ່ອູ່ຂອງເພິ່ນ ແລ້ວກໍມາສົ່ງມອບໃຫ້ດ້ວຍຕົວເອງເນາະ. ອັນນີ້ກໍຖືວ່າເປັນອູ່ທີ່ມີຊື່ສຽງ ແລ້ວກະໄດ້ມາດຕະຖານເນາະ ຫຼາຍໆຄົນໄປໃຊ້ບໍລິການ. ແລະ ທັງໝົດກໍຄືຂໍ້ມູນເລັກໆນ້ອຍໆທີ່ເຮົາເກັບມາຝາກທ່ານຜູ້ຊົມໃນມື້ນີ້ເນາະ. ສຳລັບທ່ານຜູ້ຊົມຄົນໃດທີ່ເບິ່ງຄລິບຂອງເຮົາແລ້ວຮູ້ສຶກວ່າຄລິບຂອງເຮົາມີສາລະ ຫຼືວ່າມີປະໂຫຍດ ກໍຢ່າລືມກົດຕິດຕາມຊ່ອງ ເພື່ອເປັນກຳລັງໃຈໃຫ້ເຮົາໄດ້ຜະລິດຄລິບດີໆແບບນີ້ອອກມາເລື້ອຍໆ. ຫຼືສຳລັບທ່ານໃດທີ່ມີຄວາມຄິດຄວາມເຫັນຢາກຕຳໜິຕິຕຽນ ກໍສາມາດຝາກໄວ້ໄດ້ພາຍໃຕ້ຄອມເມັນຂອງເຮົາ ແລ້ວເຮົາຈະເຂົ້າໄປອ່ານ ແລ້ວກໍຕອບແລກປ່ຽນປະສົບການນຳກັນ. ຢ່າລືມກົດຕິດຕາມຊ່ອງເພື່ອເປັນກຳລັງໃຈໃຫ້ກັນແດ່ເດີ. ຂໍຂອບໃຈ.